नमस्कार जय जगन्नाथ। आज लंच रे आमर भात होइछि, रुटी, आलू भर्ता, बैगन भजा, लेंबू चकटा, डालमा, काकुड़ी सालाड, शाग भजा, दही। आसन देखिया चाखिकी केमी लगुच सब। ଭଲ ଅଛି। ଆଜି ସବୁ ସାଧା ସୋମବାର, ଆଉ ସବୁ ଅରୁଆରେ ହେଇଛି। ଭାତ ଟିକେ ଲେମ୍ବୁ ଚିପୁଡ଼ି ଦେବା, ଗୁଆ ଘିଅ ପଡ଼ିଛି, ଭଲ ଲାଗିବ ଭାତଟା। ସାଧା କିଛି କ୍ଷତି କରିବନି। ମୋ ଡାଇବେଟିସ୍ ରୁଟି ବି ତା ସାଙ୍ଗେ ଟିକେ ଆଣିଛି। ଆଳୁ ଭର୍ତ୍ତା ବି ମୁଁ ଖାଇବି।